ຮູ້ແລ້ວວ່ານ້ອງຮັກແພງແຈ້ງຄວາມເອົາຜິດໃຜ. ຕອນນີ້ຕຳຫຼວດໄຊເບີກຳລັງຕາມລ່າຕົວ, ໃຜກໍບໍ່ສາມາດຊ່ວຍຄົນຄົນນີ້ໄດ້. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ, ມາພົບມາພໍ້ກັບຂ້ອຍ ເຈ ເບົາລາວ ອີກແລ້ວ. ຄລິບນີ້ເປັນຄລິບທີ່ກ່ຽວຂ້ອງກັບນ້ອງຮັກແພງ. ມື້ວານນີ້ພວກເຮົາກະໄດ້ເຫັນຂ່າວທີ່ເປັນກະແສຮືຮາຢູ່ໃນໂລກສັງຄົມໂຊຊຽວ ວ່ານ້ອງຮັກແພງກັບທະນາຍໂຣເຂົ້າໄປແຈ້ງຄວາມທີ່ ສນ ແຫ່ງໜຶ່ງ ເພື່ອເອົາຜິດບຸກຄົນທີ່ແອບອ້າງ ກ່າວໃສ່ຮ້າຍປ້າຍສີ ສິ່ງທີ່ບໍ່ມີມູນຄວາມຈິງ ເຮັດໃຫ້ນ້ອງຮັກແພງເສຍຫາຍມາເປັນເວລາເກືອບ 1 ປີ. ມາໃນວັນນີ້ ນ້ອງຮັກແພງອົດບໍ່ໄດ້ ທົນບໍ່ໄດ້ ຈຳເປັນຕ້ອງໄດ້ໃຊ້ກົດໝາຍລ່າຕົວບຸກຄົນນີ້ມາດຳເນີນຄະດີໃຫ້ໄດ້. ເລື່ອງລາວມັນເປັນໄປເປັນມາຄືແນວໃດ? ເປັນບຸກຄົນດຽວກັບບອສໂຈເຄີຍອອກມາພູດອອກມາເວົ້າຫຼືບໍ່? ໃນເມື່ອເກືອບປະມານ 1 ເດືອນທີ່ຜ່ານມາ ບອສໂຈກໍເຄີຍອອກມາກ່າວເລື່ອງນີ້ ບອກວ່າຢ່າສູ່ໄປເຊື່ອຄົນຄົນໜຶ່ງທີ່ໃຊ້ຊ່ອງທາງຕໍ່ໆອອກມາສ້າງປະເດັນດຣາມາ ພະຍາຍາມເຮັດໃຫ້ FC ອຸ້ງອິງ ທະເລາະວິວາດ ແລະ ກຽດຊັງນ້ອງຮັກແພງ. ບອສໂຈກໍເລີຍອອກມາປະກາດວ່າຢ່າສູ່ໄປເຊື່ອເດັດຂາດຊ່ອງຕໍ່ໆໂຕນີ້ເດີ ວ່າຊັ້ນເດ ພ້ອມກັບບອກຊື່. ແລ້ວມັນຈະກ່ຽວຂ້ອງກັນຫຼືບໍ່ ຫຼືບໍ່ກ່ຽວ ໃນເມື່ອ FC ແຟນຄລັບຂອງນ້ອງຮັກແພງອອກມາໂພສເມື່ອ 2 ຊົ່ວໂມງນີ້ວ່າ ທີ່ຮັກແພງຖືກກ່າວຫາຈາກຕໍ່ໆຊ່ອງນັ້ນຕະຫຼອດ 1 ປີ ບໍ່ແມ່ນຄຳວິພາກວິຈານ ຫຼື ຕິຊົມແຕ່ຢ່າງໃດ. ມັນຄືການໃສ່ຮ້າຍ, ການບູລີ, ການສ້າງຄວາມກຽດຊັງ, ການຢຽດຜິວ, ການຄຸກຄາມ ແລະ ການດູຖູກຢາມກຽດເພດຍິງ. ໃນເມື່ອເຈ ເບົາລາວໄດ້ມາເຫັນໂພສນີ້ແລ້ວ ເຈ ເບົາລາວກະຮູ້ໄດ້ທັນທີ. ບຸກຄົນທີ່ໂຊກດີ ນັ້ນກໍຄືເຈົ້າຂອງຊ່ອງຕໍ່ໆ ທີ່ອອກມາວິພາກວິຈານ ໃສ່ຮ້າຍປ້າຍສີ ພະຍາຍາມປຸກລະດົມໃຫ້ FC ຂອງເອື້ອຍອຸ້ງອິງ ຜິດທະເລາະວິວາດໂຈມຕີນ້ອງຮັກແພງນັ້ນເອງ. ເປັນຊ່ອງດຽວກັນກັບບອສໂຈອອກມາກ່າວເຕືອນສຸດແລ້ວນັ້ນແນ່ນອນ. ຮູ້ຈັ່ງຊີ້ແລ້ວ ຂ້ອຍເຊື່ອໝັ້ນວ່າຕຳຫຼວດໄທເກັ່ງຢູ່ແລ້ວ, ຕຳຫຼວດໄຊເບີ. ແລ້ວປັດຈຸບັນນີ້ບໍ່ຮູ້ວ່າຕໍ່ໆຊ່ອງນີ້ມັນຍັງເຄື່ອນໄຫວບໍ່ ຫຼື ມັນມິດຫາງຈຸກຕູດໄປແລ້ວ. ທ່ານຜູ້ຊົມ, ຂ້ອຍກໍວ່າແລ້ວ ການທີ່ພວກເຮົາມິດ ມັນບໍ່ແມ່ນທາງອອກທີ່ດີທີ່ສຸດ. ຖ້າເຈົ້າບໍ່ຕອບໂຕ້ຄົນຄົນນັ້ນ ມັນກໍຈະເຮັດໃຫ້ເຈົ້າຕະຫຼອດ. ເຮັດແລ້ວມັນໄດ້ໃຈ, ເຮັດແລ້ວເຈົ້າບໍ່ກ້າເຮັດຫຍັງໃຫ້ມັນ, ມັນກໍໄດ້ໃຈ, ເລີ່ມໃຈເຮັດໜັກຂຶ້ນ ໜັກຂຶ້ນ. ຕັ້ງຄຳຖາມວ່າເປັນຫຍັງຕ້ອງປ່ອຍໃຫ້ມັນຢູ່ມາຮອດ 1 ປີ? ອົງກອນຄືບໍ່ຈັດການແດ່? ຄືບໍ່ຈັດການ? ຫຼືວ່າເອົາລະ ອາດຈະເປັນນັກຮ້ອງປາຍແຖວ ບໍ່ຢູ່ໃນສາຍຕາ ກໍເລີຍບໍ່ຈັດການ ປ່ອຍໃຫ້ມັນມາ 1 ປີ. ແຕ່ອັນນີ້ເວົ້າບໍ່ໄດ້ເວົ້າວ່າໃສ່ຜູ້ໃດເດີ. ລັກສະນະຄື ຄັນຊິວ່າເປັນສອງມາດຕະຖານ ກໍບໍ່ກ້າເວົ້າເຕັມປາກເຕັມຄຳ. ຄັນຊິວ່າບໍ່ແມ່ນສອງມາດຕະຖານ ສຳພັດວ່າປະຕິບັດບໍ່ຄືກັນ. ແຕ່ວ່າເອົາລະ ໃນເມື່ອຮັກແພງ ບໍ່ມີໃຜປົກປ້ອງ ບໍ່ມີໃຜດູແລ ກໍຕ້ອງອອກມາເຄື່ອນໄຫວປົກປ້ອງດູແລເຈົ້າຂອງ, ຈັບມືພໍ່ກັບແມ່ແທ້ໆ ພ້ອມທະນາຍ ໜ້າຈະຈັດຫາສັນຫາມາເອງ ກໍບໍ່ແນ່ໃຈ. ໂລ້ເຂົ້າໄປຫວັງເພິ່ງພາບຸນບາລະມີທາງ ສນ ເຂົາເຈົ້າ. ທາງເຈົ້າໜ້າທີ່ຕຳຫຼວດກໍໃຫ້ຄຳແນະນຳທີ່ດີ ເຫັນນ້ອງຮັກແພງອອກມາກ່າວເນາະ ຂອບຄຸນເຈົ້າໜ້າທີ່ຕຳຫຼວດຕ່າງໆນານາ. ແລ້ວບັນຫານີ້ມັນຈະຂີ້ຄາຍໄດ້ແນວໃດ? ເຮົາຕ້ອງພາກັນຕິດຕາມຢ່າງໃກ້ຊິດກໍແລ້ວກັນ. ໂອ້ ບໍ່ຄິດບໍ່ຝັນວ່າຄົນຄົນນີ້ເຄື່ອນໄຫວມາ 1 ປີ ບໍ່ພາກັນເອະໃຈເລີຍ, ບໍ່ພາກັນເຮັດຫຍັງ. ແຕ່ຂ້ອຍເຊື່ອວ່ານັບຕັ້ງແຕ່ວິນາທີນີ້ເປັນຕົ້ນໄປ ນ້ອງຮັກແພງຄົງຈະບໍ່ປ່ອຍທຸກກໍລະນີທີ່ອອກມາ ໃສ່ຮ້າຍປ້າຍສີນ້ອງລັກສະນະແບບນີ້ເນາະ. ດຽວໄປອ່ານຂໍ້ຄິດຂໍ້ເຫັນ ຫຼື ຄຳຄິດຄຳເຫັນຂອງບັນດາ FC ແຟນຄລັບ ຫຼັງທີ່ເຫັນ FC ແຟນຄລັບທ່ານນີ້ອອກມາເຄື່ອນໄຫວແບບນີ້ ຄົນຈະມີຄຳຄິດຄຳເຫັນຄືແນວໃດ? ເຖິງເວລາຈັດການສັກທີ. ຢ່າຮັບຄຳຂໍໂທດເດີ ບໍ່ຮັບແຫຼະ. ສຳລັບຂ້ອຍ ຄຳຂໍໂທດຂອງເຈົ້າກໍຄືຢູ່ໃນຮົງກົງຢ່າງດຽວນະ ຄຳຂໍໂທດ. ຈະຕິດໜ້ອຍຕິດຫຼາຍ ສັດແມ່ມັນຢູ່ໃນຮົງກົງຫັ້ນແຫຼະ ໃຫ້ມັນໄປຂໍໂທດຢູ່ຮົງກົງພຸ້ນແລ້ວກໍແລ້ວ. ຂໍໃຫ້ທຸກທ່ານຢູ່ເສີຍໆນະຄັບ. ບາງຄອມເມັນໄມ່ຕ້ອງບອກອະໄລເຍີະ. ຜົມເກັບຂໍ້ມູນມາ 1 ປີ 7 ເດືອນ ມີໝົດທຸກຢ່າງ. ໂອ້ FC ແຟນຄລັບຊ່ວຍເຫຼືອກັນເກັບຫອມລອມລິບມາ ທ່ານຜູ້ຊົມເອີຍ. ຈັດໜັກເລີຍຄັບ ວ່າຊັ້ນເດ້. ມັນຂຽນຂຶ້ນຈາກຄວາມອິດສາລິດສະຫຍາ ກຽດຊັງລ້ວນໆ ໄມ່ມີຄວາມຈິງສັກເປີເຊັນ. ດຽວມັນສົມຄວນໂດນດຳເນີນຄະດີຕັ້ງແຕ່ນານ. ແມ່ນ ຖ້າຮູ້ວ່າເຂົາເຮັດແນວນີ້ເຈດຕະນາບໍ່ດີ ເປັນຫຍັງຕ້ອງປ່ອຍມາຮອດປີ? ຄັ້ງສອງຄັ້ງສາມຄວນຈະຈັດການໄດ້ແລ້ວ ທ່ານຜູ້ຊົມເນາະ. ແລ້ວຄົນກໍມາຕອບວ່າ ໃຊ່ຄ່ະ ໄມ່ມີເຫດຜົນອື່ນເລີຍ ຖ້າໄມ່ຊອບກໍປ່ອຍຜ່ານ ແຕ່ນີ້ມັນວ່ານ້ອງ ມັນແກ່ແລ້ວນະ ມັນວ່າເດັກ ຕ້ອງໃຫ້ເຖິງທີ່ສຸດເລີຍ. ມາຄອມເມັນນີ້ ວິຈານ ໄມ່ມີໃຄວ່າຫຼອກ ໃຄກໍໂດນວິຈານໄດ້ຄ່ະ ແຕ່ຊ່ອງພວກນັ້ນຄືໃສ່ຮ້າຍປ້າຍສີ ໃຫ້ຄົນກຽດຊັງ ບູລລີເດັກ ດ່າແບບຕ່ຳໆ ຫຍາບຄາຍ ຄວນຈັດການພວກມັນນານແລ້ວ. ອັນນີ້ເຫັນດີເຫັນຕ້ອງພ້ອມກັນ. ຜົມເຄີຍເຂົ້າໄປຄອມເມັນດ່າມັນນະ ຊ່ອງນີ້ ຕຕ ໂອ້ ຕຕ ຕິມຫອຍ ຍ່ານກິນຫອຍບາດອີ່ຫຍັງຈັ່ງ ໂອ້ ຊ່ອງດຽວກັບຂອງບອສໂຈເວົ້າອີ່ຫຼີ. ມັນບອກວ່າມັນໄມ່ກົວຟ້ອງເລີຍ ມັນວ່າ. ໂອ້ ຕ້ອງຈັດໜັກເດີ ເຮັດຜິດແລ້ວຍັງປາກແຂງ. ເອົາ ລວບລວມ ໃນທີ່ສຸດເຮົາກໍຮູ້ແລ້ວວ່ານ້ອງຮັກແພງຟ້ອງຄົນໃດ ຟ້ອງບັກໃດ ແມ່ນບັກນີ້ແທ້ ຢູ່ທີ່ ຕຕ. ດຽວເຈີກັນ ຕິດຕາມຕອນຕໍ່ໄປວ່າຮັກແພງຈະຈັດໜັກພຽງສ່ຳໃດ ຕ້ອງຂຶ້ນກັບເຈົ້າໜ້າທີ່ໄຊເບີແລ້ວລະຄັບ. ຝາກທຸກຄົນກົດໄລກົດແຊ ຖ້າບໍ່ຢາກພາດຄລິບດີໆແບບນີ້ຕະຫຼອດໄປ. ໃຜມີຄຳຕຳໜິຕິຊົມ ສົ່ງຂ່າວມາໃຕ້ຄອມເມັນໄດ້. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ.